စွမ်းနဲ့ ပတ်သက်ပြီးတော့ အခုဆိုလို့ရှိရင် 25 နှစ် ပြည့်တော့မှာပေါ့နော်။ 25 နှစ် အတောအတွင်းမှာဆိုလို့ရှိရင် စွမ်းအနေနဲ့က တကယ် မှတ်တိုင်တွေ အကြီးကြီး ထူနိုင်တယ်ပေါ့နော်။ ဆိုတော့ ဒီ စွမ်း ရှမ်းအမျိုးသမီးတွေရဲ့ အရေးတွေကိုပဲ ဆောင်ရွက်တာတင်မကဘဲနဲ့ ဥပမာ ကျမတို့ ဒီ အမျိုးသမီးများအဖွဲ့ချုပ် မြန်မာနိုင်ငံ ဒီ ဖြစ်ပေါ်လာဖို့ဆိုလို့ရှိရင်လည်း စွမ်းက အများကြီး ကြိုးပမ်းခဲ့တာတွေ ရှိတယ်ပေါ့နော်။ ဆိုတော့ အစကတည်းက ကြိုးပမ်းခဲ့တာတွေ ရှိတယ်။ အဲ့တော့ အဲ့ဒီ WMB စပြီးတော့ ဖွဲ့ကတည်းကလည်း စွမ်းကလည်း အများကြီးကို ဒါ ပါဝင်တယ်၊ ကူညီတယ်၊ ပံ့ပိုးတယ်ပေါ့နော်။ ဆိုတော့ အကြားထဲမှာဆိုလို့ရှိရင်လည်း စွမ်းဆိုလို့ရှိရင် မသိတဲ့အဖွဲ့တွေလည်း မရှိဘူး။ ဆိုတော့ စောနကပြောသလိုပဲ မှတ်တိုင်တွေ အများကြီးကို စိုက်ထူနိုင်ခဲ့တဲ့ ကိစ္စတွေ ဖြစ်တယ်ပေါ့နော်။ အထူးသဖြင့်ဆိုလို့ရှိရင် ဒီ စွမ်းလို့ ပြောလိုက်တာနဲ့ တွဲပြီးတော့ မြင်နေတာက အရင်တုန်းက ဒီ စစ်တပ်ကနေမှ ကျူးလွန်တဲ့ ဒီ မုဒိမ်းမှုတွေကို ဒီ အစီရင်ခံစာ ထုတ်တဲ့ဟာဆိုလို့ရှိရင် ဒါက မြန်မာနိုင်ငံတင်မကဘဲနဲ့ ဒီ တခြားနေရာဒေသတွေမှာကအစ လူသိများတယ်ပေါ့နော်။ ဆိုတော့ နောက်ပိုင်း ဒီ စွမ်းအနေနဲ့ဆိုလို့ရှိရင်လည်း ဒီ ရှေ့ဆက်မှာ အဲ့လိုပဲ ဒီ မှတ်တိုင်တွေ အများကြီးလည်း စိုက်ထူနိုင်ပါစေလို့လည်း ဆုတောင်းပေးချင်တယ်ပေါ့နော်။ တစ်ဖက်မှာကလည်း ဒီ ရှမ်းအမျိုးသမီးတွေရဲ့ ရေးရာကိစ္စတွေအပြင် မြန်မာနိုင်ငံရဲ့ ဒီ အမျိုးသမီးထုကြီး လွတ်မြောက်ရေးကိစ္စကို စွမ်းအနေနဲ့ အများကြီး ကြိုးပမ်းနိုင်ပါစေလို့ ဆုတောင်းချင်ပါတယ်။ အမျိုးသမီးလှုပ်ရှားမှုတွေကို ကြည့်တဲ့အခါမှာ စွမ်းရဲ့ ဒီအမျိုးသမီးရေးရာလှုပ်ရှားမှုက အစောဆုံးပေါ်ခဲ့တဲ့ အမျိုးသမီးရေးရာလှုပ်ရှားမှု ဖြစ်တယ်ပေါ့နော်။ 25 နှစ်တောင် ရှိသွားပြီ။ ဆိုတော့ အဲ့ဒီအတွက် ဟို 25 နှစ်ကျော် အခက်အခဲမျိုးစုံကို ဖြတ်ပြီးတော့ ဒီနေ့ဒီအချိန် ဒီခရီးထိ လျှောက်လှမ်းခဲ့တဲ့ စွမ်းကို ကျေးဇူးတင်တယ်လို့ ပြောရမယ်။ တပြိုင်နက်တည်းမှာပဲ ဂုဏ်ပြုတယ်လို့ ပြောရမယ် ဖြစ်ပါတယ်။ ထပ်ပြီးတော့ပဲ ရှမ်းအမျိုးသမီးတွေဟာ အခြားအခြားသော အမျိုးသမီးတွေနဲ့အတူ လက်တွဲပြီးတော့ မဟာဖိုဝါဒကို ဆက်ပြီးတော့ တိုင်းပြည်ထဲမှာ ကင်းစင်သွားအောင်၊ မဟာဖိုဝါဒနဲ့အတူပဲ ရှင်သန်ကြီးပြင်းနေတဲ့ စစ်ဝါဒကိုလည်းပဲ ကျွန်တော်တို့တိုင်းပြည်ထဲမှာ ကင်းစင်သွားအောင် တိုက်ထုတ်နိုင်လိမ့်မယ်လို့ ကျွန်တော်တို့ ယုံကြည်ပါတယ်။ ဆက်ပြီးတော့လည်းပဲ ကြိုးစားကြလိမ့်မယ်လို့ ယုံကြည်ပါတယ်။ ကျွန်တော်တို့အနေနဲ့ကတော့ စွမ်းလို အမျိုးသမီးအဖွဲ့အစည်းမျိုးတွေ၊ အဲ့လိုပဲ အခြားအခြားသော အမျိုးသမီးအဖွဲ့အစည်းမျိုးတွေနဲ့ လက်တွဲပြီးတော့ ကျွန်တော်တို့တိုင်းပြည်ထဲမှာ စစ်ဝါဒ၊ ကျွန်တော်တို့တိုင်းပြည်ထဲမှာ မဟာဖိုဝါဒ ကင်းစင်တဲ့အထိ ကျွန်တော်တို့ ဆက်လက်ပြီးတော့ ရုန်းကန်ကြပါစို့လို့ ကျွန်တော်အနေနဲ့တော့ ပြောချင်ပါတယ်ဗျ။ စွမ်းရဲ့ 25 နှစ်ပြည့် တကယ့် ကဗျည်းတင်ရမယ့် ဒီလိုနေ့မှာ ပြောချင်တာ အဓိကတစ်ခုကတော့ တကယ် ကျမတို့ စစ်အာဏာရှင်စနစ် ချုပ်ငြိမ်းရေးဆိုတဲ့ ဒီနေ့အထိ တော်လှန်နေရတဲ့ ဒီတော်လှန်ရေးအတွက် ဒီလုပ်ဆောင်ခဲ့တဲ့ ပံ့ပိုးခဲ့တဲ့ တကယ့် ဟို မေ့ပျောက်လို့မရနိုင်တဲ့ သမိုင်းမှတ်တမ်းတစ်ခုကတော့ ဒီ မုဒိမ်းကျင့်ခွင့်လိုင်စင်ဆိုတဲ့ အစီရင်ခံစာပဲ ဖြစ်တယ်ပေါ့နော်။ ဒါက ကျမတို့ နိုင်ငံတကာအစိုးရတွေဆီမှာ အသီးသီးကို ပေါက်ရောက်သွားခဲ့တယ်။ နောက် ကျမတို့ ပြည်သူလူထုဆီကိုလည်း ကျမတို့ တစ်ဆင့်ချင်းစီ ဒါကို ကျမတို့ ဒီလိုဖြစ်ခဲ့တဲ့ တိုင်းရင်းသားဒေသတွေမှာ စစ်တပ်က ကျူးလွန်တဲ့ အမျိုးသမီးတွေအပေါ် ကျူးလွန်တဲ့ ဒီလို ဆိုးဝါးကြမ်းတမ်းတဲ့ ပေါ့နော် ပြစ်မှုတွေ ရှိခဲ့တယ်ဆိုတာကို ကျမတို့ မီးမောင်းထိုးပြနိုင်ခဲ့တဲ့ဟာတစ်ခု ဖြစ်ခဲ့တယ်ပေါ့နော်။ ဒါကြောင့်မလို့လည်း ဒီစွမ်းရဲ့ 25 နှစ်ပြည့်ကာလမှာ ကျမတို့တွေဟာ ဒီစစ်အာဏာရှင်စနစ် ချုပ်ငြိမ်းရေးဆိုတာကို ပြောတဲ့နေရာမှာ စနစ်အပြောင်းအလဲအတွက်ပေါ့၊ ဒီ ဖက်ဒရယ်စနစ်နဲ့ ဒီမိုကရေစီစနစ်ကို အခြေခံပြီးတော့ ကျမတို့ အနာဂတ်ကို တည်ဆောက်ဖို့ဆိုတဲ့နေရာမှာ ခုနကလို မဟာစိတ်တွေ၊ မဟာအတွေးအမြင်တွေရှိတဲ့ အမူအကျင့်တွေအားလုံး ပြောင်းလဲဖို့အတွက် အတွေးအခေါ်တော်လှန်ရေးတစ်ရပ် လုပ်နေတယ်ဆိုတဲ့ ခံယူချက်နဲ့ပေါ့နော်၊ အရင်မျိုးဆက်ကနေ လက်ရှိမျိုးဆက်၊ ဒီလက်ရှိမျိုးဆက်ကနေပြီး နောက်လာမယ့်မျိုးဆက်တွေအထိကို လက်ဆင့်ကမ်းပြီးတော့ ကျမတို့ အောင်ပွဲဆီကို လျှောက်လှမ်းနိုင်တဲ့ အနေအထားအထိ ရောက်ပါစေလို့ ကျမအနေနဲ့ ဆန္ဒပြုပါတယ်ရှင်။